སྤོཊ་ལའིཊ་སྒྲིག་རིམ་གསན་མཁན་ལྷན་རྒྱས་ལ་ཇུ་ལེ། ཏེ་ནེ་འདི་ལ་ནི་སྒྲིག་རིམ་མི་ནང་ང་པར་དཱན་མན་ཏྲི་ཇན་མན་འཆར་གཞིའི་སྐོར་ལ་གྲོས་བསྡུར་མཛད་ཅེས་ལ་གཙོ་གཞུང་ངི་ས་སྐྱེས་མི་རིགས་ལྷན་ཁུངས་སི་དྲུང་སྤྱི་གཞོན་པ་ཨར་ཇ་ཡ་ལེ་ཡ་སྐྱོད་ཞུས་ཏེ་ཡོད། ཚང་མའི་སང་སྔོན་ལ་ཉེ་རང་ང་ང་ཞའི་སྒྲིག་རིམ་མི་ནང་ང་དགའ་བསུ་ཞུ་ཡིན། ཡང་གྲོས་བསྡུར་རི་འགོ་འཛུགས་ཀ་སྐུ་ཞབས་ཇ་ཡ་ལེས་ཨི་བོ་མོལ་ལ་མཛད་ན། ཏེ་ནེ་ཀ་ཟུག་གཙོ་གཞུང་ངི་ཕྱོགས་ནེ་སྔོན་ལའང་འཆར་གཞི་མ་མང་པོ་ཞིག་ལས་ཁག་སོ་སོའི་ནང་ང་འགོ་འཛུགས་མཛད་དེ་ཡོད་དེ་ནོག། ཨིན་ནའང་ད་དམིགས་བསལ་ལ་ཨི་འཆར་གཞི་འགོ་འཛུགས་མཛད་ཅེས་སི་ཏེ་ནེ་དགོས་པ་བོ་ཅི་ཡ་སྐྱོད་དེ་ནོག། ཨི་སྐོར་ལ་ཅིག་མོལ་ལ་མཛད་ན། ཚང་མ་སང་སྔོན་ལ་ད་ཉེ་རང་ང་ཐུགས་རྗེ་ཆེ། ང་ཨ་ཀཱ་ཤ་ཝཱ་ཎི་གཙོ་གནས་སི་ཀ་པི་ཨེམ་ཇན་མན་ནི་སྐོར་ལ་ཤད་ཅེས་སི་ཕི་ཡ་བོད་ད་མཛད་ཅེས་ལ། ཨི་བོ་རྒྱ་གར་གཞུང་ངི་འགོ་འཛུགས་མཛད་མཁན་ནི་ལས་འགུལ་ཁག་ཅན་ཅིག་ཨིན་ནོག། ཨི་ལས་འགུལ་འགོ་འཛུགས་ཅོ་ཅེས་སི་དགོས་དོན་བོ་ང་ཏང་ཡུལ་ལི་ནང་ང་ས་སྐྱེས་མི་རིགས་མ་མང་པོ་ཞིག་ཡོད་དེ་ཨིན་ནོག། ཡུལ་ལི་ནང་ང་ཊྲའི་བལ་གྲུབ་ཡང་ན་ས་སྐྱེས་མི་རིགས་སི་ཚོགས་པ་75་ཡོད་དེ་ཨིན་ནོག། ཁོང་གུན་ལ་ང་ཏང་ངི་ Particularly Vulnerable Tribal Group ཡང་ན་ PVTGs ཞུ་བ་ནོག། ཨི་ PVTGs གུན་ས་སྐྱེས་མི་རིགས་གུན་ནི་ཁྲོད་ནེ་ཡར་རྒྱས་མ་ཆ་ཚང་མ་སང་རྒྱབ་པ་ལུས་ཏེ་ཡོད་མཁན་གུན་ཨིན་ནོག། ཨི་མི་རིགས་གུན་ས་ཆ་ཐག་རིང་ནགས་ཚོགས་གུན་དང་རིའི་ཡུལ་ཁག་གུན་ནི་ནང་ང་གནས་ཏེ་ཡོད་དེ་ནོག། ཀ་ཡུལ་ཁག་གུན་ནི་ནང་ང་ཞབས་ཏོག་གུན་འཕྲོད་ཐུབ་ཅེས་པོའང་དཀགས་པོ་དང་དཀའ་ལས་ཅན་ཡོད་དེ་ནོག། ཀ་བོའི་བཞག་སྟེ་ཡར་རྒྱས་སླེབ་ཐུབ་ཅེས་མ་དཀགས་པོ་ཡོད་དེ་ནོག། སྤྱིར་བཏང་ངི་ཨི་ཡུལ་ཁག་གུན་ནི་ནང་ང་གཙོ་གཞུང་ངི་འཆར་གཞི་དང་སྒྲིག་རིམ་གུན་ནི་ཕན་ཐོགས་སླེབ་བཅུག་ཅེས་སི་ཕི་ཡ་སྔོན་མ་ནེ་བཏང་སྟེ་དག་ས་ཚུགས་པའང་བརྩོན་འགྲུས་ལན་མང་པོ་མཛད་དེ་ཅིག་ཨིན་ནོག། ཨིན་ཀྱང་བསོད་བདེ་མེད་ལ་ཨི་ཡུལ་ཁག་གུན་ཐག་རིང་ང་ཡོད་ཅེས། ཨི་ཡུལ་ཁག་གི་མི་མང་གུན་ནི་ནང་ང་ཤེས་རྒྱ་དང་ཧ་གོ་མེད་ཅེས། ཡང་ང་ཏང་གུན་ནང་ཁོང་གུན་ཚུགས་པ་སླེབ་མ་ཐུབ་མཁན་ཙོགས་སི་རྒྱུ་མཚན་མང་པོ་ཞིག་གི་བཞག་སྟེ་ཨི་ཡུལ་ཁག་གུན་གཞན་ས་སྐྱེས་མི་རིགས་གུན་དང་སྤེས་ཏེ་ཡར་རྒྱས་མ་ཆ་རྒྱབ་པ་ལུས་ཏེ་ཡོད་དེ་ནོག། ཀ་ས་སྐྱེས་མི་རིགས་གུན་ནང་ཡུལ་ལི་གཞན་རིགས་ཁག་གི་མི་རིགས་གུན་དང་སྤེས་ཏེ་ཡར་རྒྱས་མེད་པ་རྒྱབ་པ་ལུས་ཏེ་ཡོད་དེ་ནོག། ཏེ་ཕི་ཡ་མི་གྲངས་འབུམ་39་ཙམ་ཡོད་མཁན་ས་སྐྱེས་མི་རིགས་གུན་ནི་ཡར་རྒྱས་སི་ཐོག་ག་སྣང་ང་སྐྱར་ཏེ་སལ་དགོས་ཏེ་ཨིན་ནོག། PVTGs གུན་སྤྱིར་བཏང་ངི་གྲངས་ཀ་ཉུང་ངུན་ཡོད་དེ་ནོག། ཚོགས་པ་རེ་རེ་ཨིན་ནའང་མ་ཆུང་ངུན་ཡོད་དེ་ནོག། ཨིན་ཀྱང་ཚང་མ་སྡོམ་མ་ཅིག་ཨི་གྲངས་ཀ་བོ་འབུམ་39་ཚུགས་པ་སླེབས་ཏེ་ནོག། ཡང་ཨི་མི་གྲངས་འབུམ་39་བོ་རོགས་རམ་མི་དགོས་དོམ་ཆེན་མོ་ཞིག་ཡོད་དེ་ནོག། ཁོང་གུན་ནི་ཕི་ཡང་ཨི་ཟུག་བརྒྱུད་ལམ་ཞིག་ཡོང་དགོས། ཀ་བོ་བརྒྱུད་དེ་ཁོང་གུན་ནང་རྒྱ་གར་རྒྱལ་ཁབ་བི་ཡར་རྒྱས་སི་ནང་ང་ཁག་ཐུས་ཐུབ་ཨིན། ཏེ་ཕི་ཡ་པི་ཨེམ་ཇན་མན་བོ་ཁག་ཅན་གྱུར་ཏེ་ནོག། ཡང་ངའི་བསམ་པའི་ནང་ང་ཉེ་རང་ང་ཐུགས་རྒྱུས་ཨིན་ནོག། སྲིད་བློན་ནིས་བྷག་ཝཱན་བིར་ས་མུན་ཌའི་གཏམ་བཞག་གི་སྐབས་ཇར་ཁན་ཌི་ཁུན་ཏི་ནང་ང་པི་ཨེམ་ཇན་མན་ནི་འགོ་འཛུགས་མཛད་དེ་ཨིན་ནོག་པ། ཀ་ཞག་པོ་ཇན་ཇཱ་ཏི་ཡ་གོ་རབ་དི་བས་སི་ཚུལ་ལ་རྩི་ཡ་མཛད་ཅེས་སི་ཁྱབ་བསྒྲགས་མཛད་དེ་ཨིན་ནོག། སྐྱོད་པ་སང་ཇན་ཇཱ་ཏི་ཡ་གོ་རབ་དི་བས་སི་སྐབས་ང་ཏང་གུན་ནིས་ཡར་རྒྱས་མ་ཆ་རྒྱབ་པ་ལུས་ཏེ་ཡོད་མཁན་ཇན་ཇཱ་ཏི་གུན་ཡར་རྒྱས་སི་ཚིར་ཀེ་ཁོར་རི་ནང་ང་ཁྱོང་ཨིན་ཅིག་ཨིན་ནོག། ཀ་བོ་ང་ཏང་ངི་ཕི་ཡ་སྤལ་ཅིག་ཨིན་ནོག། སྐྱོད་ལེ། ད་ང་ཏང་སྤྱི་ལོ་2014་གི་ཏེ་ནེ་མི་རྩིས་སི་ནང་ང་གཟིགས་ན་ཏེ་ནེ་ཨི་ས་སྐྱེས་མི་རིགས་ཁོ་རི་ནང་ང་མི་གྲངས་བྱེ་བ་11་ལྷག་ཙམ་ཡོད་དེ་ནོག། སྐྱོད་པ་ཨི་མི་མང་གུན་ནི་ཁྲོད་ནའང་ཏེ་ནེ་ཨི་ཙོགས་སི་མི་མང་གུན་ལ་ཨིན་ཞུ་ཡ་ཙོགས་ལ་ཏེ་ནེ་དམིགས་བསལ་ལི་ངོ་རྟགས་ཤིག་མཛད་དེ་ཡོད་དེ་ནོག་ལེ། ཀ་ས་ལེ། ཨི་ལས་འགུལ་ལི་ཕི་ཡ་ངས་སྔོན་ལ་མ་ཞུས་ས་ཊྲའི་བལ་གྲུབ་75་ཡོད་དེ་ནོག། ཨི་ཚོགས་པ་གུན་རྒྱལ་ཁག་18་དང་ཨན་ཌ་མཱན་ནི་ཀོ་བཱར་མཚོ་གླིང་གུན་ནི་ནང་ང་ཁྱབ་སྟེ་ཡོད་དེ་ནོག། ང་ཏང་ངི་ཁོང་གུན་ལ་ PVTGs ཡང་ན་ Particularly Vulnerable Tribal Group ཅི་ཕི་ཡ་ཞུ་བ་ནོག་ཟེར་ན་ཁོང་གུན་ཨི་ཟུག་གནས་སྟངས་ཤིག་གི་ནང་འདུག་ཨིན་ཡོད་དེ་ནོག། ཀ་གནས་སྟངས་པོའི་ནང་ང་ཨི་རིགས་ཁག་གི་མི་རིགས་གུན་ས་ཞིང་བད་གེ་དེའི་ཚིར་ཀ་འགོ་འཛུགས་ཆ་སང་སྔོན་ནེ་བཟོ་ཐབས་བཀོལ་མཁན་ནི་ཚིར་ཀའི་ནང་ང་ཡོད་དེ་ནོག། ཁོང་གུན་གནས་སྟངས་གཅིག་གི་ཀ་ཁ་ཏེ་ཡོད་དེ་ནོག། མ་ཚད་པའི་མི་འབོར་རི་གྲངས་ཀའི་ཐོག་ནེ་ཞུ་ནའང་ཨི་མི་རིགས་གུན་ཉུང་ངུན་ཆེན་ཡོད་དེ་ནོག། འབྲི་ཀློག་གི་ཡོན་ཏན་ནི་ཚད་མ་འུ་ཐུག་ཡོད་དེ་ནོག། ཡང་རྒྱུ་ནོར་དཔལ་འབྱོར་རི་གནས་སྟངས་གུན་ནང་ཆ་རྐྱེན་ནི་ལྡན་ནི་ཀ་ཡོད་དེ་ནོག། ད་རུང་ཚུགས་པ་ཁོང་གུན་ཀེཤ་ཨི་ཀོ་ནོ་མི་ཚིར་ཀའི་ཀ་མ་ལེབ་བ་ཡོད་དེ་ནོག། སྐྱོད་པ་སང་ཁོང་གུན་ལ་པེ་ནེ་རིན་ཐང་བོ་རྒྱུས་མ་ཆ་ཡོད་དེ་ནོག། སྐྱོད་པ་སང་ Particularly Vulnerable Tribal Group ཞུ་བ་ཅིག་ཨི་ཙོགས་མི་རིགས་གུན་ལ་ཞུས་ཏེ་ཨིན་ནོག། སྤྱིར་བཏང་ངི་ཐབས་ཁ་ཅིག་སྒྲུབ་སྟེ་ཡོད་དེ་ནོག། ཨིན་ཀྱང་ཨ་བྷི་ཡཱན་བོ་ཨི་ཐབས་གུན་མང་ང་དྲང་པོ་དང་བརྟན་པོ་ཅོ་ཅེས་སི་བརྩོན་འགྲུས་ཤིག་ཨིན་ནོག། ཨི་རིགས་ཁག་གི་མི་རིགས་གུན་ཡར་རྒྱས་སི་ལམ་མི་ཁ་ཁྱོང་ཅེས་སི་ཕི་ཡ་ ལོན་ཁུངས་དགུ་ཞུན་ཏེ་ཕྱག་ལས་མཛད་དིན་ཡོད་དེ་ནོག། འི་ལོན་ཁུངས་དགུ་ཀོའི་ཀོ་མིའུ་ནི་ཊི་75བོ་ཡར་རྒྱས་སི་ལམ་མི་ཀ་སྐྱེད་ལ་ཁྱོང་ཅེས་སི་ཁ་ཆད་མཛད་དེ་ཡོད་དེ་ནོག། ལས་འགུལ་ལི་ཁ་ཆད་པོ་སུ་ཚང་མ་ལ་ཁང་པ། གློག་ཤུགས། འཕྲིན་སྐྱེལ། རྒྱ་ལམ། ཊེ་ལི་འཕྲིན་སྐྱེལ་དང་ཀ་ཡུལ་ཁག་གུན་ནི་ནང་ང་ཁམས་བདེའི་ཞབས་ཏོག་ལེབ་ཐུབ་བ་མེད་དེ་ཡུལ་ཁག་གུན་ནི་ནང་ང་མོ་བཱའིལ་མེ་ཌི་ཀལ་ཡུ་ནིཊ་བརྒྱུད་དེ་སྟོབས་ཟས་དང་འཕྲོད་བསྟེན་ནི་ཞབས་ཏོག་སལ་ཅེས། ཚང་མ་ལ་རྩལ་ལབ་ཅེས། ཡང་ཚང་མ་ལ་ཡོན་ཏན་ཏང་ཅེས་གུན་ཨིན་ནོག། ངས་ཞུ་བ་མེད་རག་ག་ཚང་མ་ལ་གློག་ཤུགས་སི་ཞབས་ཏོག། ཧར་གྷར་ནལ་སེ་ཇལ། འཐུང་ཆུའི་ཞབས་ཏོག། སུ་ཚང་མ་ལ་པ་ཀ་གྷར་སྐྱོད་པ་ང་ཏང་ང་འི་ཚང་མ་ཡོད་དེ་ནོག། ཡང་ཏེའི་སྟིང་ནེ་གཙོ་གཞུང་ངི་ཊྲའི་བལ་དོན་རྩའི་སྐོར་རི་ལོན་ཁུངས་སི་ནང་ལོགས་ཀ་ཝན་དྷན་བི་ཀཱས་ཀེན་དྲ་གུན་དང་དག་ས་ཨང་གན་ཝཱ་ཌི་དང་PHC གཙོ་གནས་མེད་སའི་ཡུལ་ཁག་གུན་ནི་ནང་ང་བཙུགས་ཅེས་ཨིན་ཁན་མལ་ཊི་པར་པོས་གཙོ་གནས་གུན་བརྒྱུད་དེ་མི་ཚེ་འཚོ་བ་རིག་ཅེས་སི་ནང་ང་ཐེ་གཏོགས་སལ་ཅེས་ཨིན་ནོག། སྐྱོད་པ་སང་ལོན་ཁུངས་དགུ་ངོ་རྟགས་ཅོས་ཏེ་ཡོད་ཁན་གུན་ནིས་འི་དམིགས་གཞི་གུན་བོར་ཏེ་ཡོད་དེ་ནོག། ང་འི་བོ་ཤད་ཅེས་སི་ནང་ང་ཧེ་པགས་སྐྱ་རག། བུད་ཁན་ནི་ཟླ་གཉིས་སི་ནང་ལོགས་ཀ་འི་ལོན་ཁུངས་དགུ་བོའི་འི་ལས་འགུལ་འགོ་འཛུགས་སོང་པ་ནེ་ཕར་ལ་ཐུགས་ཚ་ན་དང་ཉམ་པོ་ཕྱག་ལས་མཛད་དེ་འི་ཕན་ཐོགས་གུན་འོས་པ་ཅན་གུན་ལ་ཐོབ་ཅུག་ཅེས་དང་ཙམ་ཐུབ་མགྱོགས་པ་ཐོབ་ཅུག་ཅེས་སི་བརྩོན་འགྲུས་མཛད་དིན་ཅིག་ཨིན་ནོག། གལ་ཏེ་འི་རིགས་ཁག་གི་ནང་ནའང་ཏེ་ནེ་རིགས་ཁག་མང་པོ་ཞིག་ཀེཤ་ཨི་ཀོ་ནོ་མི་ནང་ལོགས་ཀ་ཁྱོང་ང་མེད་ན་ཏེ་ནེ་ཁོང་གུན་ལ་གཞན་རིགས་ཁག་གུན་དང་ཙོགས་ལ་ཏེ་ནེ་སྲུང་རོགས་དང་འབྲེལ་ཏེ་ཕན་ཐོགས་གུན་ཀ་ཟུག་ག་ཐོབ་ཐུབ་ཅེས་ཨིན་ནོག་ལེ། འི་ལས་འགུལ་བོ་འགོ་འཛུགས་ཆ་ཅིག། འི་ལས་འགུལ་བོ་ན་ནིང་ཌི་སེམ་བར་རི་ཟླའི་ཚེས་15འི་ཞག་ག་འགོ་འཛུགས་ཆ་ཏུས་ང་ཞའི་ལོན་ཁུངས་ཊྲའི་བལ་ལི་དོན་རྩའི་སྐོར་རི་ལོན་ཁུངས་སི་འབྲེལ་ཡོད་ལོན་ཁུངས་གུན་དང་ཉམ་པོ་PM ཇན་མན་ནི་སྐོར་ལ་གསུང་གྲོས་མཛད་ཅེས་སི་ཕི་ཡ་མན་ཐན་ཤི་བིར་མཛད་དེ་ཨིན་པིན། ད་འི་མན་ཐན་ཤི་བིར་བོ་གྲོས་བསྡུར་དང་གསུང་གྲོས་མཛད་ཅེས་ཅིག་པོ་མན་པིན། འི་བོ་ལས་འཆར་རི་སྐོར་ལ་ཐག་བཅད་སལ་ཅེས་སི་སྡིངས་ཆ་ཞིག་གང་ཨིན་པིན། ཀ་བོའི་ནང་ང་འི་ལོན་ཁུངས་གུན་འི་རིགས་ཁག་གི་མི་རིགས་གུན་ཚུགས་པ་ཀ་ཟུག་ག་ལེབ་ཨིན། འི་ལས་འགུལ་ལི་ནང་ང་དམིགས་གཞི་དང་ཐེ་གཏོགས་ཀ་ཟུག་ཞིག་ཁུར་ཏེ་ཏེ་མི་རིགས་གུན་ཚུགས་པ་ལེབ་ཨིན། ཏེ་བོ་འབྲེལ་ཡོད་ལོན་ཁུངས་སོ་སོའི་ཀ་ཁག་ཨིན་ནོག། སྐྱོད་པ་སང་འི་མན་ཐན་ཤི་བིར་ཚོགས་ཏེ་སྟིང་ནེ་ལོན་ཁུངས་དགུ་ཀོའི་སྟིང་ཞིན་ལོ་3་མི་ཕི་ཡ་ལས་འཆར་གུན་ཐག་བཅད་དེ་ཨིན་ནོག། ཡང་ལོན་ཁུངས་དགུ་ཀོའི་གཙོ་གཞུང་ངི་ཕན་ཐོགས་གུན་འི་རིགས་ཁག་གི་མི་མང་གུན་ཚུགས་པ་འཕྲོད་ཅུག་ཅེས་སི་ནང་ང་ཞུན་ཏེ་ཕྱག་ལས་མཛད་དིན་ཅིག་ཨིན་ནོག། ལོན་ཁུངས་གུན་ཡང་སྐྱར་འི་འཆར་གཞི་གུན་ལ་ནང་བ་ལེན་ཅེས་སི་ནང་ང་ཞུན་ཏེ་ཡོད་དེ་ནོག། རྒྱལ་ཁག་གཞུང་སོ་སོ་ནེ་འཆར་གཞི་གུན་ཁྱོང་ཅེས། འཆར་གཞི་སྤ་སྤེ་གུན་ལེན་ཅེས། ཏེ་གུན་ནི་ཀ་དཔྱད་ཞིབ་མཛད་ཅེས། ཡང་ཏེ་སྟིང་ནེ་འཆར་གཞི་མང་པོ་ཞིག་ག་ནང་བ་ཐོབ་ཅེས་ཨིན་ནོག། སྐྱོད་པ་སང་དག་ས་ང་ཏང་འི་ཕྱོགས་ཚང་མའི་ཀ་ལས་ཚེར་ཧྲུལ་ལིན་ཞིག་ཡོད་དེ་ནོག། ཡང་སྟིང་ཞིན་ལོ་3་མི་ནང་ང་སྒོར་བྱེ་བ་15000་གཙོ་གཞུང་ནེ་ནང་བ་ཐོབ་སྟེ་འི་རིགས་ཁག་གི་མི་རིགས་གུན་ནི་ཡར་རྒྱས་སི་ཕི་ཡ་གཞུང་ཚེར་གྲ་སྒྲིག་པ་བརྒྱུད་དེ་ཕན་ཐོགས་གུན་འཕྲོད་ཅུག་ཅེས་ཨིན་ནོག། ས་རྒྱ་སྩལ་ཅེས་PM ཨ་ཝཱ་སི་ཕི་ཡ་སུ་འོས་པ་དུག་ཏེ་ཚང་མའི་སྐོར་ལ་ལྟ་རྟོག་མཛད་ཅེས་ཨིན་ནོག། སྤེ་ཞིག་ཞུ་ན་ངའི་ལོན་ཁུངས་སི་འི་PVTG ཡུལ་ཁག་གུན་ནི་ནང་ང་ཝན་དྷན་བི་ཀཱས་ཀེན་དྲ་གུན་ལ་ནང་བ་སལ་ཅེས་ཨིན་ནོག། PVTG རང་རོགས་ཚོགས་པ་གུན་བཙུགས་ཏེ་ཁོང་གུན་ཝན་དྷན་བི་ཀཱས་ཀེན་དྲའི་ནང་ང་གྱུར་ཅེས་ཨིན་ནོག། ཀ་མི་མང་གུན་ཕོ་རེསཊ་པྲོ་ཌིའུས་ཨིན། ཀ་གུན་མའི་ནར་ཕོ་རེསཊ་པྲོ་ཌིའུས་ཀ་ལེག་ཊར་དང་གེ་དར་ར་ཨིན། ཁོང་གུན་ལ་ནགས་ཚོགས་སི་ཐོན་སྐྱེད་གུན་ནི་ཀ་རྒྱུ་ཆ་ནན་ཏེ་ཝན་དྷན་བི་ཀཱས་ཀེན་དྲ་གུན་བརྒྱུད་དེ་རང་རང་ངི་ཐོན་སྐྱེད་གུན་བཙོང་ཅུག་ཅེས་ཨིན་ནོག། ཀ་བོའི་བཞག་སྟེ་ཁོང་གུན་ལ་ཡོང་སྒོ་མང་ང་སྤེལ་ཐུབ་ཅེས་ཨིན་ནོག། རང་རོགས་ཚོགས་པ་གུན་ནི་ནང་ང་སྤྱིར་བཏང་ངི་འཐུས་མི་20་ཙམ་ཡོང་ང་ནོག། ཡང་འི་ཙོགས་ཚོགས་པ་15་གུན་འཛོམས་ཏེ་ཝན་དྷན་བི་ཀཱས་ཀེན་དྲ་གྲུབ་བ་ནོག། ཨིན་ཀྱང་PVTG གུན་ནི་ནང་ང་མི་འབོར་རི་གྲངས་ཀ་ཉུང་ངུན་མ་གཏོགས་མེད་ཁན་བོའི་བཞག་སྟེ་ཁྲི་སྟེགས་ཀྱི་ནང་ང་འི་གྲངས་ཀ་བོ་ལྷོད་པོ་ཅོས་ཏེ་ཉུང་ངུན་མ་གཏོགས་མེད་ཁན་ནང་འགྲིག་ཅེས་ཅོས་ཏེ་ཡོད་དེ་ནོག། སྐྱོད་ལེ། སྐྱོད་པ་སང་ལོན་ཁུངས་ཚང་མས་རང་རང་ངི་ཁྲི་སྟེགས་གུན་ནི་ཀ་ཡང་སྐྱར་གཟིགས་རྟོག་མཛད་དེ་PVTG ཡུལ་ཁག་གུན་ནི་ནང་ང་ཕན་ཐོགས་གུན་ཀ་ཟུག་ག་མང་ང་བཏང་ཐུབ་ཅེས་དུག། ཏེ་ཐོག་ག་སྣང་ང་སྐྱར་ཏེ་སལ་ལིན་ཞིག་ཨིན་ནོག། ཀ་ས་སྐུ་ཞབས་ཇ་ཡ་ལེ། ཏེ་ནེ་ང་ཏང་ངིས་ད་ཁང་པ་གསར་བཞེངས་སི་སྐོར་ལ་གྲོས་བསྡུར་མཛད་ན་ཀ་བོ་ཏེ་ནེ་འི་ལས་འགུལ་ལི་ཁག་མ་ཆེན་མོ་ཞིག་གང་ཨིན་ནོག། སྐྱོད་པ་འི་འཆར་གཞིའི་ནང་ལོགས་ཀ་ཏེ་ནེ་ཧ་ལམ་མི་མང་འབུམ་5་ཏེ་ནེ་ཁང་པ་གསར་བཞེངས་མཛད་ཅེས་ལ་ཏེ་ནེ་གྲོང་པ་རེ་རེ་སྒོར་239,039འི་དངུལ་རོགས་སལ་ཅེས་ཨིན་ནོག་ཞུ་རུག། ཨིན་ནའང་འི་པེ་ནེ་འབུམ་2་ལྷག་ཙམ་མ་ཏེ་ནེ་ཁང་པ་ཞིག་གི་ནང་ང་རྩ་བའི་སྒོ་སྡོམ་གུན་ཏེ་ནེ་འི་ཚིམས་པོ་ཞིག་མཛད་ཅེས་ལ་ཏེ་ནེ་པེ་ནེ་ལྡང་ཤེས་ཨིན་ནོག་ལེ། PMAY ཡང་ན་པྲ་དྷན་མན་ཏྲི་ཨ་ཝཱས་ཡོ་ཇ་ན་བོ་ཡུལ་ལི་ཕི་ཡ་ སོ་མ་ཞིག་མ་ནོག། PMAY་ཕི་ཡ་བ་ཇེཊ་པོ་ཡུལ་གང་པོའི་ཕི་ཡ་ཚད་ཅིག་ཅོས་ཏེ་ཡོད་དེ་ནོག། ཡང་ཚང་མས་མཁྱེན་སལ་ཨིན་ནོག། འི་འཆར་གཞི་བོ་ཕྲངས་པོ་ལུས་ཨིན་ཅིག་ཨིན་ནོག། ངས་འི་བོའང་ཞུ་ཨིན་ས་མ་རག་པ། PMAY་བོ་ཡུལ་གང་པོའི་ནང་ང་ཚང་མ་སང་མིང་ཅན་འཆར་གཞི་གུན་ནི་ཁྲོད་ནེ་ཅིག་ཨིན་ནོག། འི་འཆར་གཞི་ཕི་ཡ་གཙོ་གཞུང་ངི་སྒམ་ཡུལ་ཡར་རྒྱས་ལོན་ཁུངས་པོ་ནོ་ཌལ་ལོན་ཁུངས་ཨིན་ནོག། ང་ཏང་ཚང་མ་ལ་ཐུགས་རྒྱུས་ཨིན་ནོག། པ་ཀ་ཧའུས་ཡང་ན་ཁང་པ་བརྟན་པོ་ཞིག་དགོས་ཤེས་པོ་ཚང་མའི་རེ་བ་ཡོང་ང་ནོག། ཡང་ PVTG་རིགས་ཁག་གི་མི་མང་གུན་ཡང་འི་བོའི་ཕི་ཡ་རེ་བ་དང་འདོད་པ་བོར་ར་ནོག། འི་འཆར་གཞི་བརྒྱུད་དེ་ PVTG་རིགས་ཁག་གི་མི་མང་གུན་ལའང་ཕན་ཐོགས་རྒྱལ་ལ་ལེབ་ཅེས་ཨིན་ནོག། འི་བོའི་ཕི་ཡ་དངུལ་གྲོགས་ཡུལ་གང་པོའི་ལྡན་ནི་ཁ་བོར་ཏེ་ཡོད་ཅེས་པོའི་བཞག་སྟེ་ཏན་ཏན་ལ་ཕན་ཐོགས་ PVTG་གུན་ནི་ཕི་ཡ་མང་ང་ལེབ་ཅེས་རང་བཞིན་ཅིག་ཨིན་ནོག། སྐྱོད་ལེ། ད་ང་ཏང་ཊེ་ལི་འཕྲིན་སྐྱེལ་ཕྱོགས་ལ་སྐྱོད་ན་དེང་སང་ངི་ཏེ་ནེ་འི་བཟོ་ཐབས་སི་དུས་རབས་སི་ནང་ང་མོ་བཱའིལ་ལི་ཞབས་ཏོགས་པོ་མེད་པ་ཏེ་ནེ་མ་ན་མེད་ཐབས་མེད་ཁན་ཙོགས་སི་ཏེ་ནེ་དགོས་འདོམས་ཁག་ཅན་ཞིག་གྱུར་ཏེ་ཡོད་དེ་ནོག། སྐྱོད་པ་ཊེ་ལི་ཀོམ་ཀམ་པ་ནི་གུན་ནི་ཁོང་ང་རོགས་གུན་ཀ་ཟུག་ག་མཛད་ཅེས་ཨིན་ནོག་ལེ། དངོས་པོ་ལེ་ཏེ་བོ་མ་ཚོད་ལྟ་ཅན་ཞིག་ཨིན་ནོག། ངའི་བསམ་པའི་ནང་ང་ཊེ་ལི་ཀོམ་ལོན་ཁུངས་ཊེ་ལི་ཀོམ་ལས་ཁུངས་སི་སྐབས་གུན་ལེན་ཚར་ཏེ་ནོག། ཁོང་གུན་ནིས་འི་ཐོག་ག་ལས་འགོ་འཛུགས་ཅོ་ཚར་ཏེ་ཡོད་དེ་ནོག། ཡང་ངའི་བསམ་པའི་ནང་ང་ཕན་ཐོགས་གུན་ནང་མི་མང་གུན་ཚུགས་པ་ལེབ་ཅེས་འགོ་འཛུགས་སོང་ཚར་ཏེ་ཡོད་དེ་ནོག། འི་ཡུལ་ཁག་གུན་ནི་ནང་ང་མོ་བཱའིལ་ཊ་ཝར་ལེབ་སྟེ་ཡོད་ཁན་ང་ཏང་ང་མཐོང་ཐུབ་ཅེས་ཡོད་དེ་ནོག། ངས་སྔོན་ལ་ཞུ་མི་རག་ག། འི་འཆར་གཞི་ཕི་ཡ་ནང་བ་ལེན་ཅེས་སི་ལས་ཚེར་འགྲུལ་ཨིན་ཡོད་དེ་ནོག། ཡང་ནང་བ་ལེན་ཁན་བོའི་བཞག་སྟེ་ང་ཏང་གུན་འི་མི་གུན་ཚུགས་པ་ང་ཏང་ངི་ཚོད་ཅོ་ཁན་ན་སང་མང་ང་མགྱོགས་པ་ལེབ་ཐུབ་ཨིན་ཅིག་ཨིན་ནོག། སྐྱོད་པ་སང་མོ་བཱའིལ་ལི་ཞབས་ཏོག་ཐོབ་ཅེས་པོ་འབྲེལ་ཡོད་ལས་ཁུངས་སི་ཕྱོགས་ནེ་ལྐོགས་ཏེ་ཨིན་ནོག། ཡང་ཁོང་གུན་ནིས་འི་ཐོག་ག་ལས་ཚེར་ལག་ལེན་ནི་ནང་ང་ཁྱོང་ཡོད་དེ་ནོག། སྐྱོད་པ་སང་སྟིང་ཞིན་ཟླ་ཁ་ཅིག་གི་ནང་ལོགས་ག་ང་ཏང་གུན་ནིས་འི་ཡུལ་ཁག་གུན་ནི་ནང་ང་མོ་བཱའིལ་ལི་ཞབས་ཏོག་ལེབ་ཐུབ་སྟེ་ཡོད་ཁན་བོ་གཟིགས་ཐུབ་ཅེས་ཨིན་ནོག། ངས་ཞུ་ཅེས་སི་དོན་དག་པོ་འི་བོ་རེ་སྟོང་ཞིག་ལུས་ཤེས་མ་ནོག། འི་བོ་དངོས་པོ་ཨ་ཅོ་ཐུབ་ཨིན་ཅིག་ཨིན་ནོག། སྐུ་ཞབས་ཇ་ཡ་ལེ་ཉེ་རང་ངི་མོལ་མོལ་ལ་འི་འཆར་གཞི་བརྒྱུད་དེ་ཏེ་ནེ་ས་སྐྱེས་མི་རིགས་སི་མི་མང་གུན་ལ་ཕན་ཐོགས་མ་སྣ་ཚོགས་ཤིག་སལ་ཅེས་སི་ཐབས་ལྡིང་ཡོད་དེ་ནོག། ཨིན་ནའང་ད་འཆར་གཞི་བོ་ཙམ་ཞིག་རྒྱལ་ལ་ཡོད་ནའང་འཆར་གཞི་གུན་ཕྲངས་པོ་ཉམ་པོ་ལག་ལེན་ནི་ནང་ཁྱོང་ཅེས་ལ་ཏེ་ནེ་དུས་དུས་སི་ཀ་གཟིགས་རྟོག་མཛད་དེ་བཞུགས་ཤེས་པོའང་མ་ཁག་ཅན་སྐྱོད་དང་ནོག་ལེ། སྐྱོད་པ་འི་ལས་གུན་ལ་ཏེ་ནེ་གཟིགས་རྟོག་རྒྱལ་ལ་བོར་ཅེས་སི་ཐོག་ག་ཀ་ཟུག་གྲ་སྒྲིག་རིགས་མཛད་དེ་ཡོད་དེ་ནོག་ལེ། ཀ་ས། ད་ཉེ་རང་ང་ཞུ་ན་ང་ཏང་ངི་ཊྲའི་བལ་རིགས་ཁག་གི་ཡར་རྒྱས་སི་ཐོག་ག་གཟིགས་ས་ཅིག་ཀོན་ཝར་ཇེན་སི་མོཌ་ཀ་གཟིགས་ས་ནོག། ང་ཞ་རང་ངི་ལོན་ཁུངས་ཐེ་ཏེ་བསྡོམས་ལོན་ཁུངས་42ཡོད་དེ་ནོག། ཀ་གུན་ནི་ནང་ང་ཤེ་ཌུལ་ཊྲའིབ་བི་ཆ་རྐྱེན་ཡོད་དེ་ནོག། ཤེ་ཌུལ་ཊྲའིབ་ཆ་རྐྱེན་ནི་ནང་ང་ལོན་ཁུངས་ཚང་མས་ཊྲའི་བལ་ཡར་རྒྱས་སི་འཆར་གཞི་བོར་ཁན་བོའི་ཕི་ཡ་བ་ཇེཊ་ཏི་ནང་ནེ་བརྒྱ་ཆ་ཞིག་ཡང་ན་པར་སེན་ཊེཇ་ཞིག་བོར་ཏེ་ཡོད་དེ་ནོག། སྐྱོད་པ་སང་འཆར་གཞི་250ཙམ་མི་ནང་ལོགས་ག་བརྒྱ་ཐོག་ནེ་4ནེ་བཏང་སྟེ་བརྒྱ་ཐོག་ནེ་20 25ཚད་དི་ཀ་བ་ཇེཊ་ཏི་ནང་ནེ་སྐལ་ལ་བོར་ཏེ་ཡོང་ང་ནོག། ད་ PM JANMAN་ནི་ STC ཡང་ན་ཤེ་ཌུལ་ཊྲའིབ་ཀོམ་པོ་ནེནཊ་བརྟན་པོ་ཅོ་ཅེས་སི་ཕི་ཡ་ལོན་ཁུངས་དགུ་འ་ཐེ་གཏོགས་སལ་བཅུག་སྟེ་ PVTG གུན་ཚུགས་པ་ཕན་ཐོགས་ལེབ་ཅེས་བློ་ཁེལ་ཐུབ་པ་ཅོ་ཨིན་ཡོད་དེ་ནོག། ངས་སྔོན་ལ་ཞུ་ཁན་ནང་བཞིན་འཆར་གཞི་གུན་ནི་ཁྲིད་སྟེགས་གུན་ནི་ཀང་ PM JANMAN་ནི་དམིགས་གཞི་དང་མཐུན་པ་ཅོ་ཅེས་སི་ཕི་ཡ་བཟོ་སྐྱོར་བཏང་ཨིན་ཅིག་ཨིན་ནོག། ཀ་བོའི་ལྡ་ནི་ཀ་འཆར་གཞི་ཀ་ལག་ལེན་ཅོ་ཐུབ་ཨིན། གཉིས་པ་བོ་སི་ནར་ཇེ་ཊིག་ཨེ་ཕོརཊ་པོ་ཨིན་ནོག། ཀ་བོ་བརྒྱུད་དེ་འི་བོ་འགོ་འཛུགས་ཅོ་ཐུབ་ཨིན་ཅིག་ཡོད། ངས་ཞུ་མི་རག་ག་མན་ཐན་ཤི་བིར་ཀ་བོའི་ནང་ང་ལོན་ཁུངས་སོ་སོའི་རང་རང་ངི་ལས་འཆར་གུན་ཐག་བཅད་ཅེས་སི་ཕི་ཡ་ལས་ཚེར་ཧྲུལ་ཏེ་ཨིན་ནོག། འི་བོ་བུད་ཁན་ནི་ཟླ་གཉིས་སི་ནང་ང་གྲུབ་ཁན་ནི་ཚིར་ཀ་ཞིག་ཨིན་ནོག། ཀ་བོ་ཁོ་རང་སོ་སོ་ཞིག་ཨིན་ནོག། ཡང་ངའི་བསམ་པའི་ནང་ང་འི་བོ་ཆད་མེད་ལ་མུ་མཐུད་དེ་ལུས་ཤེས་ཨིན་ནོག། ཡང་ཏེ་ནེ་ PVTG འགྲོ་སོང་གུན་ནི་ཀ་ལྟ་རྟོག་བོར་ཅེས་སི་ཕི་ཡ་ཧེཌ་ཨོཕ་ཨེ་ཀའུནཊ་སོ་སོ་ཞིག་བོར་ཏེ་ཡོད་དེ་ནོག། ཏེ་ནེ་ PVTG གུན་ནི་ཀ་ལྟ་རྟོག་མཛད་ཅེས་སི་ཕི་ཡ་པྲ་བྷ་རི་དཔོན་པོ་ཞིག་གང་བོར་ཏེ་ཡོད་དེ་ནོག། འི་དཔོན་པོ་གུན་ཏུས་ཏུས་སི་ཀ་ PVTG གུན་ནི་ཀ་སྐྱོད་དེ་གཟིགས་རྟོག་མཛད་དེ་བཞུགས་ཤེས་ཨིན་ནོག། ལོན་ཁུངས་ཚང་མས་ PVTG གུན་ཚུགས་པ་ཕན་ཐོགས་གུན་འཕྲོད་ཅེས་བློ་ཁེལ་ཐུབ་པ་མཛད་དེ་ཞིག་ཨིན་ནོག། PVTG ཚང་མ་སང་ཁག་ཅན་བོ་སྤྱིར་བཏང་ངི་ཊྲའི་བལ་ཀོ་མིའུ་ནི་ཊི་བོ་ཨིན་ནོག། ཡང་དམིགས་བསལ་ལི་ PVTG ཀོ་མིའུ་ནི་ཊི་བོ་ཨིན་ནོག། PVTG གུན་ནི་དམིགས་བསལ་ལི་འདོད་དོན་རིགས་ཅང་ཅོ་ཅེས་མ་ནོག། ཨིན་ཀྱང་ད་ཁོང་གུན་ཀ་འཆར་གཞི་གུན་ནི་ཕི་ཡ་ཁོང་གུན་འོས་པ་གྱུར་ར་ཏེ་བོའི་སྐོར་ལ་རྒྱུས་ཡོང་ཅེས་ཨིན་ནོག། སྐྱོད་པ་སང་ PM JANMAN ནི་ནང་ལོགས་ག་ ཧ་གོ་དང་ཤང་སྐུལ་མཛད་ཅེས་པོ་ཚང་མ་སང་དམིགས་གཞི་ཁག་ཆེ་ཤོས་པོ་ཨིན་ནོག། ཡང་མཇུག་པའི་ཀ་ང་ཏང་ངིས་ན་ནིང་ཕྱི་ལོ་2023མི་ཌི་སེམ་བར་རི་ཟླའི་ཚེས་22ཞག་ག་གུཌ་གོ་ཝར་ནེནས་ཡང་ན་གཞུང་སྲོལ་རྒྱལ་ལའི་ཞག་གང་འགོ་འཛུགས་བཅོས་ཏེ་ཨིན་ནོག། ང་ཏང་ངིས་Information Education and Communication IEC ལས་འགུལ་རྫོང་100དང་མཉམ་པོ་འགོ་འཛུགས་བཅོས་ཏེ་ཨིན་པིན། ཀ་བོ་དག་ས་PVTG ཡོད་སའི་རྫོང་188དེ་ནང་ང་ཁྱབ་སྟེ་ཡོད་དེ་ནོག། ཐུགས་རྗེ་ཆེ་སྐུ་ཞབས་ཇ་ཡ་ལེ། ཏེ་ནེ་ཉེ་རང་ང་ཞའི་སྒྲིག་རིམ་མི་ནང་ང་ཐུགས་ས་མཛད། ཡང་ཉེ་རང་དུས་ཚོད་རིན་ཅན་པོ་ཕིང་ང་མཛད་དེ་གྲོས་བསྡུར་རི་ནང་ང་ཁག་རྣམ་ཤེས་ལ་མ་མང་པོ་ཐུགས་རྗེ་ཆེ་ལེ། ང་སྒྲིག་རིམ་མི་ནང་ང་སྐབས་སལ་ཅེས་པོ་ཨེས་རང་ག་བ་ཤུ་ཡམ་ལེ། ཉེ་རང་ངང་ཐུགས་རྗེ་ཆེ།